เนี่ยดาเราเปียวเนี่ยตลอดเนี่ยดาไอ้มาตะคายใหญ่มันลาวลงออกมาลอดดาลาวแล้วดีโลเว้ยเนี่ยดาซาไล่เด้ไอ้จ้าเรามาดีไอ้อ่ะอลุผิดตัวเด้ดีโลเว้ยไอ้ตะนี้ดิตาละบัดดิผิดโลเว้ยอลุเว้ยเต็นๆลงพอจ้วยๆทูแท้หูทูแท้เนี่ยเว้ยดีโลเว้ยปี้ว่ะตะนี้ตะนี้เนี่ยทีนี้อ่ะลงกว่าบ่มาไม่ลงไหนซ้าโบดอกมาตลอดยงกันเนี่ยยาดิสั่นซี้อ่ะเด้ลงกว่าจี้ดิสั่นจ้าดอกมา 2,000 ตัวเนี่ยเราปลงเก้าซ่าเลยเอาล่ะตอนนี้คนทางชิดทางเราย่าด่านเลยเอาล่ะไม่มีซ่านี่ย่าด่านเลยตะมีเลี้ยวใส่ลงมาไอ้ทุ่งชูมาเส้นน่ะที่มารู้ไอ้แม่ที่พี่จะเอาเข้าแค่จังไอ้แม่พี่จะด่าว่าไอ้จังเบี้ยอะไรซวยอะไรพัสดุตรงนี้ตู้เรียนย่ามาสู้ไม่ซวยเลยอันนี้เราเอาไปยังไล่เส้นนะบ่พอเป็นย่าเราปลงไม่ก่อนไอ้ตะคุ่มตะคุ่มก็มานานแล้วที่ตัวเนี่ยสับบุตรเดียวที่ปลงทะลุย่าเราพัสดุเนี่ยสู้สับบุตรเส้น
เอ็งเลยคุณลุงมีพี่เนี่ยสวัสดีดูลาบิสุบีอะบ้าเนี่ยเราอารมณ์ที่ใจใจจมารู้หุ่ยเจ้าหุ่ยเชียร์สวยเนาะแค่แค่จะได้นี่เลยเอ็งเอาดูเลยแต่ที่อยู่เลยคู่กูอยากเมนี่เลยมีบ้านไม่คลีดีสาชีที่พี่บอกเลยจมารู้เลยนั่นมีแต่เมียกูหลุดนั่นเมียหุ่ยเปลี่ยนชีนี่ไปจมารู้เอเชนองอะไรไปอารมณ์ที่ใจใจจมารู้ดีสาวนี่จะได้นี่เอ็งเอาดูเลยหลุดนั่นแค่บีเข้าไปที่ข้ามารู้จมารู้ว่า คู่โมยานี่อะไรคู่ยาวเลยยาวหนีมาจ้างเงินมาเลยที่แกโมเรมอนเนาะยาวชีลาเรามาพิจารณาจากมูลที่ชั่วตัวตัวเดียวเนี่ยถ่ายอะไรที่แกเอาแค่แค่เพียรชีนี่ไปเลยแต่จำมันจะมาเราคุ้นเส้นลีลาบิชชี่ชื่ออะไรคะมาผู้ดีเชิดก็มีเนี่ยที่ชื่ออะไรก็มาชีเด็ดโชว์เอ็นเอาซูบลีบอนเนาะเอ็นิวคู่หลุดตัวอย่างเช่นโมการิพิเศษนี่เลยแล้วอากาศสุดเลยนิมิลามีที่แกเอามาเลต้าลุยเนาะปลุมันนิลุมีอะไรโมเรยูอะไรโมเรไปปลุมันนิลุมีอะไรเช่นนี
ုဆယ်စုကိုကျွန်တော်တို့ထူထမ်းပေးတော့မှာဖြစ်ပါတယ်ရှင်။နေ့တိုင်းကတော့နည်းနည်းချင်းအပြင်းပြီးတယ်ဒီနေ့ကတော့လေးများထိသွားတော့အခုလိုမပြင်းရပါဘူး။ကိုရိုးရဲ့ဒီရက်ွက်ထဲကဒီပရဟိတတဲ့ကကျွန်တော်တို့အကြောင်းကြားတယ်အဲ့အတွက်ကြောင့်မို့ကျွန်တော်တို့ကိုရိုင်းကရောက်ရှိလာပြီးတော့အခုလိုပေါ့နော်ပြန်လဲပြုပြင်မှုအတွက်ငွေသားလေးလာရောက်ထူထမ်းပေးတာဖြစ်ပါတယ်။ဟုတ်ကဲ့ပါကျေးဇူးတော်ပါ။ကုန်ကြမဲ့ငွေကြေးတွေကိုအခုလိုမျိုးလာလူရဲ့တော့ကိုကျွန်တော်တို့ကရှားရတာဝေးရတာနည်းနည်းလေးစိတ်ပေါ့ပါမှုရှိသွားတယ်ပေါ့။သူတို့ရဲ့ကျေးဇူးခံတာကြောင့်လဲအခုလိုမျိုးတရားတရားတော့လုံးကျုံနေနိုင်မယ်လို့ညှော်လင့်မိပါတယ်။အရှေ့ကြီးရဲ့မြန်မာကမ်ပဏီလီမိတက်မြန်မာပလာဆာကနေပြီးတော့ဒီအိမ်လေးပြန်လဲပြီးတော့ပေါ့နော်အကလေးတွေပြန်ပြီးတော့ပြုတ်ပြင်မှုအတွက်ဆိုအလှငွေချက်တသိန်းခွဲထူထမ်းပေးရဖြစ်ပါတယ်။ဒီထက်မကထူနေတန်းနိုင်ပါ့မလဲ။ရာဒီဥရုပြင်းတိုင်ရင်ထဲမှာလုံးဝနေလို့လည်းမရဘူးစိတ်လည်းမကောင်းကိုယ့်ကိုယ်လည်းငိုချင်တယ်အားလည်းအားငယ်တယ်။ဒါမှအခုဒီလိုအဖွဲတွေလာတဲ့တော့ဝင်းတာတယ်တကယ်ပီတိလည်းဖြစ်တယ်။တကယ်ပြောပါတယ်တသိန်းခွဲဆိုတော့ကိုယ်တည်းအရေးချင်းတဲ့အစားလုံးဝင်ဖြစ်ပါတကယ်ပြောပါလားကဲလည်းကျေးဇူးလည်းတင်ပါဒီပေးတဲ့တသိန်းခွဲကိုရအောင်အိမ်ဆောက်ပါပါမိုင်းအားဆိုသွားအောင်မယ်အချိုင်းလေးတစ်ချက်သွားကြည့်လာအောင်မနော်နောက်မှပြန်ဆုံးမယ်ဘာမှနေနေလေလောလောဆယ်ဆယ်တိုင်းမှာတက်နေတိုင်းမှာတက်နေတယ်ဒီမှာပေါ့နော်သူတို့တွေနဲ့စကားပြောကြည့်တဲ့အခါမှာစားဝတ်နေရေးအတွက်ဆိုတော့ဒါပလုံကောက်ပြီးတော့ပလုံကောက်တယ်ဆိုတော့ကော်ကောက်တာပေါ့လေကောက်ပြီးတော့လောက်ကင်စားတော့နေရတဲ့အခက်ခဲလေးရှိရေတနေ့ကိုအာရနိုင်တာကလည်း9000ကနေ1000ဝင်းချင်ပေါ့လေနေထိုင်ရေးလို့ဒါနာမည်တက်ထားတယ်အခုဆိုရင်ကျွန်တော်တို့တွေ့ရတဲ့အတိုင်းနေရနေရလို့ဒါတတ်မှတ်ထားနေရနေရပုံတော့ပေါက်နေရလေးရှိရေဒါကြောင့်မို့ဒီလိုခက်ခက်ခဲခဲနဲ့ရုံးကန်နေရတဲ့သူတွေစီကိုကျွန်တော်တို့အရောက်လာပြီးတော့လှူဒန်းပေးနေရလည်းဖြစ်ပါတယ်ရှင်အာတက်နိုင်တဲ့လောက်ကလေးညီမတို့အနေနဲ့တိမ့်ခွဲလှူဒန်းပေးရဖြစ်ပါတယ်မလက်ခံပေးပါနော်ဟုတ်ပြီပြန်ပါလေအဲ့လိုပေါ့လဲတို့နောက်ခါကျတော့9000ရလည်းရတယ်ပေါ့နော်စားဖို့ပဲထည့်နေရတဲ့အတွက်မို့လို့အိမ်ကိုမပြင်းနိုင်တာပါโอ้เนี่ยท่านอ่ะตลอดทุกข์ยောက်เลยป่ะเนาะไอ้อ่ะละคาจ้ะแล้วเนี่ยเนี่ยตัวไอ้อ่ะတော့ไอ้ตึกอิ่มไม่เปียวอ่ะกูเสียรุลาเปลี่ยนไปได้ด้วยจม้ารุเลยเจตุได้ติมมาแล้วไอ้หลุนๆเลเล่เลเล่หนีได้ป่ะเนาะไอ้หลุนแลหนีขึ้นมาดิอ่ะจม้าเลรุอ่ะตาปลุ้มแม้กောက်ตาป่ะจม้าเลไอ้อ่ะอ๋อไอ้อ่ะหม่งนั้นไตเนี่ยหนีไตเนี่ยป่าวอ่ะทุกข์တော့ตลอดยောက်ได้อเมยมาตัดหนีได้ปะสันอ่ะเนาะเนรุไปไปอยู่อ่ะแหละมะรู้มาแล้วเลเล่เนี่ยไม่อยากอู้อโตไปมาได้ကိုစုပြီးတော့စုမယ်ဆိုတော့လည်းမရဘူးတနေ့ရတနေ့မရလည်းနေ့လည်းရှိတယ်မရတဲ့နေ့လည်းရှိတော့ရတဲ့နေ့လည်းရှိတယ်အဲ့ဒါကြတော့စုလို့မရဘူးမဒီပပီးရညီမလေးဦးလဲ Mr. Dwan please please hand it over it ညီမလေးအသက်ဘယ်လောက်ရှိပြီတမီးဒီတသိန်းခွဲရတာပျော်တယ်ပေါ့နော်တမီးအိမ်နဲ့ရအောင်လုပ်မယ်ပေါ့အခုဦးလေးလို့အန်ဒီမိုင်းလို့ပေးတဲ့ပတ်စံတသိန်းခွဲနဲ့အလှဆင်ပေါ်တဲ့ဟာလေးနဲ့တမီးလောက်ရတာပျော်ပါတယ်ဝမ်းလဲဝမ်းပါတယ်
Okay, aku so ini semalam weekend we share ya boleh di Netai kakek ni deh. Tidur itu, nyawa itu nampi dia sesiapa. Tanya awam yang soalnya, pisau mahu ibu siapa sih? Di sesi aku cuci meja deh. Semalam we cuci tidur di lebo no. Tadu tanya, tanah aku tidur le ya siapa sih? Lu semua ngau tahu bilai apa sih? Di luar mew, luar yang ada aku tu cang moli. Tokari, tokari, alo. Kini ini lor semalam we mana yang tu, mana yang naik le. Di luar piu ada aku tu kan. Setengah kenu cang, ijen pujian taya mule. Yang semua siapa sih? Lu semua ngau tahu bilai apa sih? Alam le nak tanya le sebab apa?